ମୋର ସ୍ୱାମୀକୁ ମୁଁ କେଉଁ ମୋହନି ଲଗେଇବି ଯେ ମୋର ପଛେ ପଛେ ବୁଲିବେ? କାଁ ମୋହନି ବୁଆ? ଆରେ ବେଟା, ମେଟାକାନିକେ ଯିବୁ ଆର୍ ସିନ୍ଦୁର ଆନବୁ ଆର୍ ଝଲକା ଦେବୁ। ଇତା ନା, ମହାପ୍ରଭୁ ମୋର୍ ତାଘ, ତାଘ ବୋଲେ ସ୍ୱାମୀ। ହଁ। ହେ, ମୋର୍ ପଛେ ପଛେ ବୁଲି ବୁଲି ହେନେ ସଲତା ଚଲେଇ କରବୁ କାଁ? ମା ମେଟାକାନି। ହଁ। କି ଶିବ ମନ୍ଦିରକେ ବି ଯଦି ପ୍ରଭୁ ଶିବ। ହଁ। ମୋର୍ ମନୁଷ କାଁ ହେଲା ଯେ ମୋବାଇଲ ଧରିକରି ଦେଖ ତ ଅଲଗା ଲୁକ ନେ ଗପୁଛେ। ନାଇଁ ବା, ମୋର୍ ତିରିକେ କହେମି ହେନ୍ତା। ସଖା। ଓ। ତ ମୁଇଁ କେନ୍ତା କଲେ ମୋର୍ ସ୍ୱାମୀକେ ମୋହନି ଝଲକା ଲଗେଇଦେମି ବୋଲେ ତୋତେ ନିଶ୍ଚୟ ଉଷ ଟିକେ ଦେବା ସେ ବୁଢ଼ୀ। ହଏ, ହଏ, ହଏ। କାଁଥି ଲାଗି ଦେବା ସେ ଉଷ ଟିକେ ଜାନିଛୁ? କାଁ ହେଲା ଯେ? 2-3 ହଜାର ନାଇଁ ଦେବାର ତକ ଦିଏ ନି। ସତେ କାଁ? ସେ ଟଙ୍କା କମାବା। ହଁ। ତୋରଟା ଲାଗୁ କି ନି ଲାଗୁ, ତୋର କନିଆ ମାନୁ କି ନି ମାନୁ? ନାଇଁ ମାନୁ, ମୋର୍ କାଁ ଯେ 2000 ପାଇକିରି ଶାନ୍ତି ଇହାଦେ। ସଖା, ହେନ୍ତା ନେ ରେ ବେଟା, ଇଟା କେନ୍ନର କଥାଟେ ଜାନିଛୁ କାଁ? ବା, ଇଟା ଫେର୍ କେନ୍ନର କଥା? କେନ୍ତା ହେଇଛେ? ଆରେ ଦ୍ୱାରିକା ନଗରେ କୃଷ୍ଣଙ୍କର ମାଗ ଅଷ୍ଟପାଟ ବଂଶୀ ଥିଲେ। ଏ ତାଙ୍କର ଆଠଟା ରାଣୀ ଯେ ଥିଲେ। ଗୁଟେ ଯୁଡ଼େ କେ ପଚରଉଛେ ନା? କୃଷ୍ଣଙ୍କର ଅଷ୍ଟପାଟ ବଂଶୀ ଥିଲେ। ସଖା, ଆରେ କେଉଁ ନାରୀ ସଙ୍ଗେ ମନ ନେଇ ତାଙ୍କର, ରାଧା ସଙ୍ଗେ ମନ କଲେ। ମହାନ ମସ୍କୁଲର କଥା। ସଖା, ଆଠଟା ନାରୀ ବିହା ହେଇଥିଲେ। ଆଠ ଆଠଟା? ରୁଙ୍କୁଣୀ, ଜମ୍ବୁବତୀ, ସତ୍ୟଭାମା, କାଳିନ୍ଦୀ, ବୃନ୍ଦାବତୀ, ଏନ୍ତା କରି ଆଠଟା ନାରୀ ବିବାହ ହେଇଥିଲେ। କୃଷ୍ଣ ବି କେନ୍ତା ଲୋକଟେ ବୋଲିଛେ। ମୁଇଁ ହେଲେ କାଁ ଜାନମି ରେ ବେଟା? ମୁଇଁ ଭାବୁଛେଁ ଆଠ ଆଠଟା ବୋଲେ ଜଣେକେ ସମ୍ଭାଲି ନାଇଁ ହେବାର, ଆଠ ଆଠଟା ବୋଲେ ଜୁହାର ପ୍ରଭୁ। ସଖା, ତ ଇ ଆଠଟା 16 ସହସ୍ର ଗୋପୀ ବି ତାର ଅଛନ୍। ହଏ, ହଏ। ସେମାନକେ ବି କାହାକେ ମନକେ ନେଇ। ସଖା, ଆରେ ଦିନେ ଦ୍ୱାରିକାରେ ଶ୍ରୀକୃଷ୍ଣ ଚନ୍ଦ୍ର ଯେ ଆର୍ ପଳଙ୍କରେ ଯେ ଯୋଜନ। ବାବୁରେ ପଳଙ୍କେ କଲେ ସଜନ। ପଲଙ୍କ ଉପରେ ଶୋଇ ଜନୁ ରାଧାର ରାଧା ଡାକ ଦେଲେ ପୁଣ। ପଲଙ୍କ ଉପରେ ଶୋଇ ପ୍ରଭୁ ହରିଆର ରାଧା ରାଧାକେ ବୋଲିଣ। ସଖା, ତ ଦିନେ କୃଷ୍ଣ ଭଗବାନ ଦ୍ୱାରିକାରେ ଶୁଇଛନ୍। ହଁ, ହଁ। ତ ଅଷ୍ଟପାଟ ବଂଶୀ ତାକର ଅଛନ୍। ହଁ। ଆର୍ ରାଧା ରାଧା ବୋଲିଦେଲେ। ବାସ୍, ବାସ୍। ଯେତେବେଳେ ରାଧା ରାଧା ବୋଲିଦେଲେ, ହଁ, ତ ଅଷ୍ଟପାଟ ବଂଶୀ କୃଷ୍ଣଙ୍କର ପାସକେ ପଲେଇ ଆଇଲେ। ହଁ, ହଁ। ଆର୍ ତୁମେ, ଆମେ ଇ ଅଷ୍ଟପାଟ ବଂଶୀ ଥାଇକରି ତୁମର ଆଠ ଆଠଟା ରାଣୀ ଥାଇକରି, ହଁ, କାହାର ନାଁ ହେଲେ ଟିକେ ଧରିଥିତ, ଆମେ ମୁକ୍ତି ହେଇଥିତୁ। ଦେଖ ତ ହେଟା। ହେ, ସପା କଟା ନେଇ କରସନ୍ କାଁ? କାଁ କାଁ ବୋଲି ସବସନ୍ କହ ତ? ଏ ବା, ପଟ ହେଇକିରି ମରବୁ, ରଟ ହେଇକିରି ମରବୁ। ହେନ୍ତା ନାଇଁ ରେ ବେଟା। ହଁ। ଆର୍ ହେ ଅଲା ଯୁଗେନ୍। ହଁ, ଅଲା ଯୁଗେନ୍, ଠିକ୍। ହେ କେଡ଼େ ସୁନ୍ଦରୀ ଆମର୍ ନୁ ଦିଶୁଛେ ଯେ ହେତାକେ ନ ଭଲ ପାଉଛ ବୋଇଲେ। ହଁ। ସଖା। ଆର୍ ଚାଲ, ଅଷ୍ଟପାଟ ବଂଶୀ ଆମେ ସମସ୍ତେ ଦ୍ରୌପଦୀ ନିକେ ଯିମା ବୋଇଲେ। ଦେଖୁଛୁ ହେଟା। ସଖା, ଆମେ ଆଠଟା ମାଇକିନା ଅଛୁଁ, ଇ ଗୁଟେ ପତିକେ ମନ ବୁଝେଇ ନି ପାରୁଛୁ। ଆର୍ ସେ ଦ୍ରୌପଦୀ ପାଞ୍ଚଟା ପତିକେ ଏକଲା ଜଣେ ମନ ବୁଝଉଛେ। ହେଟା ତ ମହାନ ମୁସ୍କିଲର କଥା। ଆର୍ ଆମେ ଆଠଟା ଆଠଟା ଥାଇକରି ମନ ଟିକେ ବୁଝେଇ ନି ପାରୁଛୁ। ସେ ମହାସତୀ ରେ ବୁଆ, ମହାସତୀ। ଇ ରାଧା ରାଧା ବୋଲିକରି ତାକର ଦିନ ଯାଉଛେ। ହଏ, ହଏ। ହେଲେ ଇ ପଞ୍ଚୁ ପାଣ୍ଡବ ତ କିହେ ଦ୍ରୌପଦୀର ବିନା ଅନ୍ୟଟା ସେମାନେ ଆଶା ନି କରବାର। ହଏ ତ। ଆର୍ ଆମେ ଟିକେ ତାକର ପାସକେ ଯିମା ଯାଉଁ ବୋଇଲେ ଅଷ୍ଟପାଟ ବଂଶୀ। ହଏ, ହଏ। ଆର୍ ତାହାକେ କହୁଛନ୍ ଦ୍ରୌପଦୀକେ। କାଁ ବୋଲି? ଗୋ ଦ୍ରୌପଦୀ, ହଏ। ଆମେ ଇ ଅଷ୍ଟପାଟ ବଂଶୀ ଥାଇକରି କୃଷ୍ଣଙ୍କର ମନ କାଁ ହେଲା ମୋହି ନି ପାରନୁ। ଆର୍ ତୁମେ ଏକଲା ଜଣେ ପାଞ୍ଚ ପତିର ମନକେ କାଁ ହେଲା ଯେ ମୋହି, ତୁମେ କାଁ ମୋହନୀ ଝଲକା ଲାଗିଛେ କାଁ ଗୋ, ତୁମକେ ଜାନିଛ କାଁ? ହଏ। ଆର୍ ଯଦି ବି ମୋହନୀ ମନ୍ତର ଲାଗିଛେ, ଆମକୁ ଟିକେ ଜାନିଛ ବୋଇଲେ ଦିଅ ବୋଲୁଛେ। ଦିଅ ଯେ ଆମେ ହେନ୍ତା କରମୁ ବୋଲଛନ୍। ସଖା, ତ ସୁନ୍ଦର କଥା ମା ମାନେ, କେଡ଼େ ସୁନ୍ଦର କଥା, ଏନ୍ତା କିହେ ନି ବୁଝେଇଥିବେ, ଆଜି ଟିକେ ଶୁନୁଥ। ଏ ବା, କେ ଶୁନୁନ୍ ନାଇଁ ଶୁନୁନ୍, ମୁଇଁ ତ କାନ ଦେଇକିରି ଶୁନୁଛେଁ। ସଖା, ହଁ। ଦ୍ରୌପଦୀ କହୁଛନ୍ ଅଷ୍ଟପାଟ ବଂଶୀକେ। କାଁ ବୋଲି? ତୁମର କୃଷ୍ଣ ଭଗବାନ ଯଦି ଜଗତର ଅନ୍ତର୍ଯ୍ୟାମୀକେ ତୁମେ ମନ ଟିକେ ବୁଝେଇ ନି ପାରୁଛ, ଆର୍ ମୁଇଁ ତ ଛାର ନାରୀଟି। ନାରୀ ଗୁଟେ। ମୋର୍ ଠାନେ କେନ୍ତା କରି ପଞ୍ଚୁ ପାଣ୍ଡବ ମନ ଦେଇଛନ୍, ସେ କଥା ଟିକେ ଶୁନ ବୋଇଲେ। ଆର୍ କାଁ ବୋଲିକିରି କହୁଛନ୍? କହ ତରେ ବୁଆ। ପ୍ରଥମ କଥା କାଁ ବୋଲିକିରି କହୁଛନ୍? ପ୍ରଥମ କଥା କାଁ ବୋଲି କହିଲେ? ନିଜର ମା ମାନକେ କହୁଛେଁ। ହଁ। ମାଗୋ ନିଜର ଦିଗ ପୁଣି ଆର ସାକ୍ଷାତେ ଈଶ୍ୱର। ଆରେ! ଆର ପତି ଦେବତା ଅଟନ୍ତି ମା ସାକ୍ଷାତେ ତୁମ୍ଭର। ଆଚ୍ଛା। ଏ ପିଲା। ହଁ। ଆଭେ କାଁ ବୋଲଛନ୍ ଜାନୁ, ଈଶ୍ୱର ବୋଇଲୁ କାଁ ଯେ? ହଁ। ନିଜର ପତି ଈଶ୍ୱର ନାଇଁ, ଏଭେ ଯେ କୁକୁର ବୋଲଛନ୍। ସଖା, ତ କାଁ ହେଲା ଯେ କୁକୁର ବୋଲୁଛନ୍? ଏ ବା ତାର ମନ କେ ନାଇଁ, ହେଟା ବିହା ହେବାର 4-5 ବରଷ ପରେ କୁକୁର। ସେ କଥା ମୁଇଁ କହି ଦଉଛେଁ। କହିଦେ। ତେଣୁକରି ପ୍ରଥମ ପ୍ରଶ୍ନ, ଇଟା ପାଞ୍ଚଟା କଥା କହିଥିଲେ ଦ୍ରୌପଦୀ। କାଁ କାଁ ବୋଲି? ଅଷ୍ଟପାଟବଂଶୀକେ କାଁ ବୋଲିକରି କହିଥିଲେ? ମୁଇଁ ମୋହନୀ କିଛି ନାଇଁ ଜାନବାର୍। ନାଇଁ ଜାନବାର୍। ଆରେ ଗୁଟେ ମୋହନୀ ପଞ୍ଚୁ ପାଣ୍ଡବକେ ମୁଇଁ ପାଞ୍ଚଟା ମୋହନୀ ଲଗେଇଛେଁ ବୋଇଲେ। କହ ତ ସେଟା ବୁଆ କେନ୍ତାଟା ଯେ? ପହଲା ମୋହନୀ କେନ୍ଟା ଜାନିଛୁ? ସଖା, ନିଜର ସ୍ୱାମୀ। ହଁ। ତ ଯଦି ସକାଲ ପାଇଲେ ସେ କମାନି କରି ଯିବା। କମାନି ଯିବା ନି? କେନ୍ ଆଜ୍ଞା ବେପାରକେ ଯିବେ? ହଁ। କେନ୍ ଆଜ୍ଞା ଚାକରି କରି ଯିବେ? ହଁ। ତ କିଏ ଜଣେକର ଭୂତି ଖଟଲେ ଯେ 200 ଟଙ୍କା ଆନବା। କିଏ ଇଟା ଗଢ଼ି ବି ଯିବା, କିଏ କତି ମାରି ଯିବା, କିଏ ପଲ୍ହା ପିଟି ବି ଯିବା ତ। ସେଥିର୍ ଲାଗି ମା ମାନକେ କହୁଛେଁ, ହଁ। ଆଗୋ ନିଜର ସ୍ୱାମୀ ଯେଉଁ ଦିନ ଯେତେ କରେ ରୋଜଗାର। ଆରେ କୁଟୁମ୍ବ ପୋଷଣ କର, ମାଇଗୋ ଅଧା ପୁଣି ତାର। ଧ୍ୟାନ ରେ ବଜ। ସଖା, ତ ମା ମାନକେ ସେଥିର୍ଲାଗି କୁହା ହଉଛେ, ଜଣେକର ପତି ମା ବେପାର କରିକରି 1000 ଟଙ୍କା କମାବା, କିନ୍ତୁ ତାର କନିଆ 500 ଟଙ୍କା ଡେଲି ଖର୍ଚ୍ଚା କରବା। ହଏ, ହଏ। କିନ୍ତୁ ଯାହାର ସ୍ୱାମୀ ଭୂତିଟେ ବି କରିକରି ଯଦି ଟଙ୍କା 100 ଆନଲା, 100 ଆନଲା, ନିଜର ପରିବାରକେ ଧରିକରି ମାଇକିନା 50 ଟଙ୍କାରେ ଡେଲି ଚଲବାର କଥା। ବାସ୍, ବାସ୍। ଜଣେକର ଅଛେ 20,000 ଟଙ୍କିଆର ଶାଢ଼ୀ ପିନ୍ଧି ପାରବା। ହଁ, ହଁ। କିନ୍ତୁ ଜଣେକର ପତ୍ନୀ ତ ଦିନକ 200 କମାଲେ ମାସକ 6000 ଟଙ୍କା ହଉଛେ। ହଏ। ସେ ଯଦି 3000ରେ ଚଲିକରି ଯଦି 3000 ଯଦି ରଖି ପାରଲା, ବାସ୍। ସେଟା ଗୁଟେ ମୋହନୀ। ସେଟା ଗୁଟେ ମୋହନୀ। ସଖା, ବାବୁରେ, ଏମନ୍ତ ନାରୀକେ ମାଗୋ, ଆର ପତି ସେବା କରେ। ଆଗୋ ଯାହା ଦ୍ରବ୍ୟ ଆଣିବ ଗୋ, ଅଧା ସେ ହିସରେ। ସଖା, ତ ଜଣେକର ମନୁଷ ଚାକରି କରିକରି ଦିନକ 20,000 ଢୁକାଲା, ହଁ, ହଁ। ବେପାର କରିକରି ଦିନକ 1000 ଢୁକାଲା, ବାସ୍। ସେ ମାଇକିନା 500 ଟଙ୍କା ଡେଲି ଖର୍ଚ୍ଚା କରି ପାରବା। କରି ପାରବା। 700 ବି ଖର୍ଚ୍ଚା କରି ପାରବା। ହଁ, ହଁ। କିନ୍ତୁ ଯାହାର ବାଡ଼ି ବୃତ୍ତି କିଛି ନାହିଁ, ହେ, ଦିନକ 100। ଯେନ୍ ସ୍ୱାମୀ ଭୂତି କରିକରି ଜଣେକର 100 ଟଙ୍କା କମେଇ କରି ଆନଛେ, ସେ ପତ୍ନୀ ଡେଲି ଆୟକେ ବ୍ୟୟ କରବାର କଥା। ହଁ, ଆୟ ଜାନିକରି ବ୍ୟୟ କରବାର କଥା। ଆର୍ ଗୁଟେ କାହାନୀ ବଲସନ୍। ଯେନ୍ ଦିନୁ ସେଟା ବାହାରଲା କାଣା ରେ? ସେ ଯେନ୍ ମଗଉଛନ୍ ପେଣ୍ଟ, ସାର୍ଟ, ଟିକଲି, ଚେପନା। ହଁ। ବୁଆ, ସେ ଏଡ଼କି ମୋବାଇଲ ଧରିଥିବାର, କାଣା କାଣା ଚିପି ଦେବି ଯେ ଘରକେ ଆଉଛେ ସେଟା। ସଖା, ହଁ। ତ ଯଦି 100 ଟଙ୍କା କମେଇ କରି ଆନଲା, ନିଜର ପତି ଯଦି 50 ଖର୍ଚ୍ଚା କଲୁ ଆର୍ ପରିବେଷଣ କଲୁ ଯଦି, ହଁ। ତାହାକେ ଲକ୍ଷ୍ମୀ ସ୍ୱରୂପା କୁହାହେସି। ବାସ୍, ବାସ୍। ସଖା, ଇଟା ଗୁଟେ ମୋହନୀ। ହଏ, ହଏ। ଆରେ ସେହି ନାରୀର ପଛେ ପଛେ ସ୍ୱାମୀ ଗୁଡ଼ାଇବ। ଆରେ ଘରର ପରିବାରକୁ ଆନନ୍ଦେ ଦେଖିବ। ତ ଦ୍ରୌପଦୀ କହୁଛନ୍ ଅଷ୍ଟପାଟବଂଶୀକେ, ମୋର୍ ପତି ଯୁଧିଷ୍ଠିର ଦେବ ଇ ସବଂଶ ହାରିଦେଲେ। ହଏ, ହଏ। ଇ ପାଞ୍ଚଟା ଭାଇକେ ବି ପଶା ଖେଲିଦେଲେ। ହଁ। ଲାଷ୍ଟକେ ମତେ ବି ପଶା ଖେଲିଦେଲେ। ହଁ। କିନ୍ତୁ ତାକର୍ ସାଙ୍ଗେ ମୁଇଁ ବି ବନକେ ଯିବାକେ ପଡଲା। ବାସ୍। ଆର୍ ଯଦି ତାଙ୍କର୍ ସାଙ୍ଗେ ବନକେ ଯଦି ନେଇ ଗଲେ, ମୁଇଁ ତ ଅସତୀ ନାରୀ ହେମି। ହଏ। ଆର୍ ମୁଇଁ ସ୍ୱାମୀ ସେବା କରମି କେତେବେଲେ? ବାସ୍। ତ ତେଣୁ କରି ମା ମାନକେ କୁହା ହଉଛେ, ବାସ୍। ନିଜର ସ୍ୱାମୀ ଟଙ୍କା 100 ବି କମେଇ ଆନଲା, ଯଦି 50 ଟଙ୍କାର ଖର୍ଚ୍ଚଟେ କଲ, ଛୁଆ ପିଲା ମାନକେ ଭଲସେ ଦେଖଲ, ସେ ନାରୀକେ ନିଶ୍ଚୟ ପତି ତାର ଖୁସି ହେବା। ଖୁସି ହଉଥିବ। ହଏ, ହଏ। ଇଟା ଗୁଟେ ମୋହନୀ। ମୋହନୀ। ଆର୍ ଗୁଟେ ମୋହନୀ କେନ୍ଟା ଜାନିଛୁ କାଁ? କେନ୍ଟା? ସଖା, ଆଗୋ ତୁମର ପତି ଗୋ ମା, ଯାହାକୁ ଭଲ ଯେ ପାଇବ। ଆଉ ତାହାଠାରୁ ତୁମେ ଅଧିକା ଭଲ ଯେ ପାଇବ। ସଖା, ତ ନିଜର ପତି ଯାହାକେ ଭଲ ପାଉଛେ, ବାସ୍। ସେ ନିଜର ପତ୍ନୀ ନୁ ତାହାକେ ତୁମେ ଅତକା ଭଲ ପାଇବାର କଥା। ବାସ୍, ବାସ୍। ସେ ଲୋକଟା କିଏ? କିଏ? ତ ଦ୍ରୌପଦୀ କହୁଛନ୍। ହଁ। ଏଟା କାଁ ବୋଲିକିରି କହୁଛନ୍? କାଁ ବୋଲି? ଆଗୋ ମୋର ଶାଶୁ କୁନ୍ତୀ ଦେବୀ, ଆର୍ ପାଞ୍ଚ ପୁତ୍ର ତାର। ଆଗୋ ତେଣୁ କରି ଅଷ୍ଟପାଟବଂଶୀ କରୁଛେ ଆଦର। ସଖା, ତ କୁନ୍ତୀ ଦେବୀର କଥା ଇଟା ଦ୍ରୌପଦୀ କହୁଛନ୍। ହଁ, ହଁ। ଦ୍ରୌପଦୀର ଶାଶୁ କୁନ୍ତୀ। ବାସ୍। ସେ କୁନ୍ତୀକେ ପଞ୍ଚୁ ପାଣ୍ଡବ ଏତେ ଭଲ ପାଏସନ୍ ନିଜର ମାକେ। ହଏ, ହଏ। ତ ତେଣୁ କରି ନିଜର ଶାଶୁକେ ଅତକା ଭଲ ପାଏସନ୍ ଦ୍ରୌପଦୀ। ହଏ, ହଏ। ସେ କଥା ଅଷ୍ଟପାଟବଂଶୀକେ କହୁଛନ୍। ହଏ। ଗୋ ଅଷ୍ଟପାଟବଂଶୀ, ହଁ। ତୁମର ଶାଶ ଶ୍ୱଶୁର ଦେବକୀ ବସୁଦେବକେ ତୁମର କୃଷ୍ଣ ଭଗବାନ ଯେତେ ଭଲ ପାଏସନ୍, ହଁ। ତୁମେ ଯଦି ନିଜର ଶାଶୁକେ ସେତ୍କି ଭଲ ପାଏଲେ, ବାସ୍। ତ କୃଷ୍ଣ ଭଗବାନ ତୁମର ପଛେ ପଛେ ଗୁରେଇ ହେତେ। ବାସ୍। ତୁମେ ତ ଭଲ ପାଏବାରଟା କେନ୍ତାଟା ଇ ଜାନବାର ନାଇଁ। ଜାନବାର ନାଇଁ। ବୋଲିକରି ଇଟା ଦ୍ରୌପଦୀ କହୁଛନ୍ କାହାକେ? ଗୋପୀ ମାନକେ ନାଇଁ ରେ ବେଟା, ଅଷ୍ଟପାଟବଂଶୀକେ ବୋଲ। ହେଟା ନାଇଁ କାହା। ଆର୍ 3 ନମ୍ବର କଥା କାଁ ବୋଲିକରି କହୁଛନ୍? କାଁ ବୋଲି? ଆରେ ସଦା ସର୍ବଦା ଗୋ ମା, ସ୍ୱାମୀ ଯହିଁ ଯାଇଥିବ। ଆର୍ ସଦା ସର୍ବଦା ଗୋ ମା, ସ୍ୱାମୀକେ ଝୁରି ମରିବ। ସଖା, ଆଜିକାଲି ରୋଜଗାରରେ ଯାଉଛୁଁ। ହଁ। କେନ୍ ଆଜ୍ଞା ମାନେ ଚାକରିରେ ଯାଉଛନ୍, ବାସ୍। କିଏ ବିଜନେସରେ ଯାଉଛେ, ହଏ। କିଏ ପରର ଭୂତି କରି ଯାଉଛେ। ହଏ, ହଏ। ଯାହାର ଆୟ ଯେତ୍କି। ସେନ୍ତା ବ୍ୟୟ କରବାର କଥା। ତ ଆଜିକାଲି ମୋବାଇଲଟେ କାହାକେ ଦଉଛନ୍? ନିଜର ପତ୍ନୀକେ। ହଏ। ଯେ ନିଜର ସ୍ୱାମୀ କେନ୍ ଆଡ଼େ ଗଲା, କେନ୍କେ ଗଲା, କାଁ କରୁଛନ୍, ଇ କଥାବାର୍ତ୍ତା ହେବାର ଲାଗି ମୋବାଇଲ ଫୋନଟେ ନିଜର ପତ୍ନୀକେ ଦେଲେ ଯେ ଚଲେ। ବୁଆ ଗୋ, ହେନ୍ତା ବୋଲୁଛୁ? ହଁ? ଏବେ କେନ୍ତା କରୁଛନ୍ ଯେ? କେନ୍ତା କରୁଛନ୍? ତୋର ନିଜର ପତି ଗଲା କି ନି କବାର୍ କେ? ହଁ। ଆର୍ ଗୁଟେ ପତି ନେ ହାଲୋ, କେମିତି ଅଛ ବୋଲୁଛନ୍। ସଖା! ହେ! ତ ଇଟାକେ କାଁ ବୋଲିକରି କୁହାହେସି? କାଁ ବୋଲି? ସେ ସ୍ତ୍ରୀ ବିଟପି ସ୍ତ୍ରୀ କୁହାହେସି। ସତେ କାଁ ଗୋ? ଇଟା ଗୁଟେ ମୋହିନୀ ରେ ବେଟା। ହେନ୍ତା କା? ସଖା, ହେ! ତେଣୁ କରି ଦ୍ରୌପଦୀ କହୁଛନ୍ ଅଷ୍ଟପାଟବଂଶୀକେ। କାଁ ବୋଲି କହୁଛନ୍? କାଁ ବୋଲିକରି କହୁଛନ୍? ହଏ, ହଏ। ଆରେ ନିଜର ସ୍ୱାମୀ ଗୋ ଯେଉଁ ଆଡ଼େ ଯାଇଥିବ। ଆର୍ ସଦା ସର୍ବଦା ଗୋ ମନ ପତିରେ ଯେ ଥିବ। ସଖା, ନିଜର ସ୍ୱାମୀର ସେବା କରୁଥିବୁ, ହଁ। ନିଜର ଶାଶ ଶ୍ୱଶୁରର ସଦା ସର୍ବଦା ସେବା କରୁଥିବୁ। ବାସ୍। ତ ନିଜର ପତ୍ନୀ ଯେ 100 ଟଙ୍କା କମେଇ ଆଣିଥିଲେ 50 ଟଙ୍କା ଘର ଜାନିକରି ଚଲାଉଥିବୁ। ଚଲଉଥିବୁ। ବାସ୍। ତ ସେନ୍ତା ପତ୍ନୀକେ ନିଜର ପତି ନିଶ୍ଚୟ ଭଲ ପାଏବା। ପୁରା ଭଲ ପାଏବା। ସେ ଝୁରି ଝୁରି ମରିଯିବା। ହଉ। ସେ କେନ୍ଠାନୁ ଆଇଲେ ମାଇକିନାର ମୁହଁ ଟିକେ ନି ଦେଖଲେ ତାହାକେ ଭଲ ନି ଲାଗେ। ଭାତ ନି ରୁଚେ କି ଆର୍ କିଛି ଭଲ ନି ଲାଗେ। ହେଲେ ଆଜିକାଲିର ମାଇକିନା ମାନେ କାଁ ବୋଲୁଛନ୍? ଏ ପୁଆ, ସଖା, ହଁ, ହଁ। ଆରେ ଶାଶୁ ଶ୍ୱଶୁରର ସେବା ବାବୁ ଯେଉଁ ନାରୀ ନାଇଁ କରେ। ହଏ, ହଏ, କହ ତ, କହ ତ ବୁଆ। ଆରେ ବୟସର ଉତ୍ପାତ ହୋଇରେ ସ୍ୱାମୀକୁ ନାଇଁ ଡରେ। ବୟସ ଉତ୍ପାତ ହୋଇରେ ସ୍ୱାମୀକୁ ନାଇଁ ଡରେ। ସଖା, ସେ କେନ୍ ଜିନିଷଟା ନାଇଁ ଜାନେ। ହଁ, ହଁ। ଆରେ ଏମନ୍ତ ନାରୀକେ ବାବୁରେ ବିଟପି କହିବ। ମୋହନୀ ମନ୍ତ୍ରରେ ବାବୁ ସେ ନାରୀ ନାଇଁ ଜାନିବ। ସେ ମୋହନୀ ବୋଲବାରଟା କିଛି ନାଇଁ। ପତି ନିଶା, ପତିର ମୋହନୀ ବୋଲବାରଟା ସେ କେନ୍ତାଟେ ନାଇଁ ଜାନେ। କାଣା ଜାନବା ସେ? ସେ ତାର ମନଟା ଅଲଗା ନିଶା ହେ। ଅଲଗା ନିଶାରେ ଥିବା। ସଖା, ଆରେ ଏମନ୍ତ ନାରୀକେ ବାବୁରେ ବିଟପି କହନ୍ତି। ଅନ୍ତକାଲେ ତାର ଲାଗିରେ ଅଛେ ରେ ନର୍କ ଗତି। ଅନ୍ତକାଲେ ତାର ଲାଗି ଆର ଅଛଇ ନର୍କ ଗତି। ସଖା, ଇଟା ଦ୍ରୌପଦୀ କହିଛନ୍ ଅଷ୍ଟପାଟବଂଶୀକେ। ହଏ, ହଏ। ଆରେ ମହାଭାରତର କଥା ଭାଗବତ ଦେଖ ଯାଇ। ହଏ। ଆର୍ ଭାଗବତର କଥା ମାଗୋ, ଭାଗବତର କଥା ମାଗୋ, ଇ ଚଣ୍ଡାଲ କହଇ। ଭାଗବତର କଥା ମାଗୋ, ଇ ଚଣ୍ଡାଲ କହଇ। ସଖା, ତ ଆସନା ଯେନ୍ତା ଚରିତ୍ରରେ ପ୍ରଶ୍ନରେ ପଡ଼ିଗଲା। ପ୍ରଶ୍ନରେ ପଡ଼ିଗଲା। ତ ବିଷୟ କାଣା ଧର୍ମା? କାଣା ଧର୍ମା ରେ ବୁଆ? ଇଟା ବାର୍ଥଡେ ପ୍ରୋଗ୍ରାମରେ ଆସିଛୁ। ହଏ, ହଏ। ତ କୃଷ୍ଣ ଭଗବାନ ଯେତେବେଳେ ଜନ୍ମ ହେଇଥିଲେ, ହଁ, ତ ବର୍ଷକେ ବର୍ଷ ନନ୍ଦ ରାଜା କରିଥିଲେ। ହଏ। ତ ସଖା, ତ କାହିଁକି କୃଷ୍ଣ ଭଗବାନ ମଥୁରାରେ ଜନ୍ମ ହେଲେ? କାହିଁ ଲାଗି? ଯେତେବେଳେ ଇ ମଥୁରା କଟକରେ କଂସ ଜନ୍ମ ହେଇକି ପୃଥିବୀକେ ଅତ୍ୟାଚାର କରିଦେଲା, କରିଦେଲା। ନିଦା ବିଷ୍ଣୁକେ ଦେବତା ମାନେ ଜିଜ୍ଞେସ କରିଥିଲେ, ହେ ପ୍ରଭୁ, ତୁମେ ଯଦି ମର୍ତ୍ତ୍ୟରେ ଜନ୍ମ ନି ହେବ, ଆର୍ ଇ ଦୁଷ୍ଟ କଂସକେ ଯଦି ନାଇଁ ମାରବ, ପୃଥିବୀକେ ଅତ୍ୟାଚାର କରିଦେବା। ପୁରା ନିବି କରିଦେବା ବୋଲି। ସଖା, ତେଣୁ ସେ କାଁ ନାମା? ସେ ମଲିମାର ସର୍ବାରିଷ୍ଟ ଶାନ୍ତି ହଉ ବଲାନ ଦେଖବାର। ହରି ବୋଲ। ତାଙ୍କର ଆୟୁଷ 120 ବର୍ଷ ସମାପ୍ତ ହଉ ବଲାନ ଦେଖବାର। ହରି ବୋଲ। ସଦା ସର୍ବଦା ତାଙ୍କର ପରିବାରର ସୁଖମୟ ହଉ ବଲାନ ଦେଖବାର। ହରି ବୋଲ। ତାଙ୍କର ଘରେ ଧନରତ୍ନ ପରିପୂର୍ଣ୍ଣ ହଉ ବଲାନ ଦେଖବାର। ହରି ବୋଲ। ସଖା, ତ ତେଣୁ କରି କୃଷ୍ଣ ଭଗବାନ ଦେବକୀର ଗର୍ଭରେ ଜନ୍ମ ହେଇଛନ୍। ହେଇଛନ୍। ତ କେନ୍ତା ବତରେ ଜନ୍ମ ହେଇଛନ୍? କହିଦେ। ଆରେ କେତେ କଷ୍ଟେ ଦେବକୀ। ଦେଖ ତ ହେ ଦୁଃଖ। ଏ ମତେ ଗର୍ଭେ ଧରିଲ ମାତା ଜନମ କଲା ଗୋ। କେତେ କଷ୍ଟେ, କେତେ ଦୁଃଖେ, କେତେ କଷ୍ଟେ ଦେବକୀ। ସଖା, 10 ମାସ ଗର୍ଭେ ଧରିକରି ଗୁଟେ ପୁତ୍ରକେ ଜନ୍ମ କରାହେସି। କଥା ନାଇଁ କହ ରେ ପୁଆ। କେଡ଼େ ଦୁଃଖେ। ହଁ। ଯଦି କର୍ମେ ନଥିଲେ ରେ ବାବୁ ନ ମିଲିବ ପୁତ୍ର। ପୁତ୍ର। କର୍ମେ ନଥିଲେ ଯେ ବିଦ୍ୟା ନ ହେବ ପ୍ରାପତ। ପ୍ରାପତ। କର୍ମେ ନଥିଲେ ଯେ କେବେ ଧନ ନ ହୋଇବ। ହୋଇବ। ଆର୍ ଧନ ଥିଲେ କାଁ ହେବ ରେ ବାବୁ, କର୍ମେ ନଥିଲେ ଧର୍ମ ବି କେଭେ କରି ନି ପାରୁ। ନାଇଁ ହୁଏ, ନାଇଁ ହୁଏ, ବିଲକୁଲ। ତେଣୁ କରି, ହଁ, କେଡ଼େ କର୍ମ କରିକରି ପୁଅ ଝିଅ ଜନ୍ମ କରୁଛୁ। କେଡ଼େ କର୍ମ କରିଥିବି ଯେ ଆମର ମାଷ୍ଟର ବି ଯାକ ଦେଖି ଦେଖିକିରି ଶୁଇ। ସଖା, ଆରେ କେତେ କଷ୍ଟେ ଦେବକୀ ମତେ ଗର୍ଭେ ଧରିଲା, ମାତା ଜନମ କଲା ଗୋ। କେତେ କଷ୍ଟେ, କେତେ ଦୁଃଖେ, କେତେ କଷ୍ଟେ ଦେବକୀ। ସଖା। ହଁ, ସଖା। ସେ ଦେବକୀର ଅଷ୍ଟମ ଗର୍ଭ ଯେତେବେଲେ ସମାପ୍ତ ହେଇଛେ, ହେଇଛେ। ଆରେ 5 ମାସ ଗର୍ଭ ମାତାକେ ହୁଅନ୍ତେ। ହଏ। 5 ମାସ ଗର୍ଭ ମାତାକେ ହୁଅନ୍ତେ। ଏ ଡଗର ଯାଇ କଂସକେ କହିଲା ଗୋ, କେତେ କଷ୍ଟେ, କେତେ ଦୁଃଖେ ଦେବକୀ। ସଖା, ଯେତେବେଳେ ଦେବକୀର ଗର୍ଭ 5 ମାସ ସମ୍ପୂର୍ଣ୍ଣ ହେଲା, ତ ଡଗର ଯାଇକରି କଂସକେ କହୁଛେ, ହେ ମହାରାଜ, ଆଜି ଦେବକୀର ଅଷ୍ଟମ ଗର୍ଭ ସମାପ୍ତ ହେବାର, ତୁମେ କେନ୍ତା କରବ? ସଖା, ଆରେ ଡଗର ମୁଖରୁ ବାରତା ପାଇ କଂସ ରାଜା ମନେ ମନେ ଭାଲଇ। ଦେବ ଡଗର ମୁଖରୁ ବାରତା ପାଇ କଂସ ରାଜା ମନେ ମନେ ଭାଲଇ। ସଖା, ତ କଂସ କାଁ ବୋଲିକରି ଚିନ୍ତା କରୁଛେ? ଆରେ କି ବୁଦ୍ଧି କରିବି ରେ, କେମନ୍ତେ ବଞ୍ଚିବି? ଇ ଦେବକୀର ଷଡ଼ପୁତ୍ରକେ ସିନା ବିନାଶ କରି ଦେଇଛେ, ହେଲେ ଅଷ୍ଟମ ଗର୍ଭରେ ଯେତେବେଳେ କୃଷ୍ଣ ଭଗବାନ ଜନ୍ମ ହେଇଛନ୍, ଆରେ କାଳ ଯମ ମତେ ଭଗାରି ହେଲା, ଦେବକୀର ଗର୍ଭ ଭଗାରି ହେଲା ଗୋ। କେତେ କଷ୍ଟେ, କେତେ ଦୁଃଖେ ଦେବକୀ। ସଖା, ଆରେ 8 ମାସ ହେଲା ସମ୍ପୂର୍ଣ୍ଣ, ବନ୍ଧି ଘରେ ହେଲି ଜନମ। ସଖା, ଯେତେବେଳେ କୃଷ୍ଣ ଭଗବାନ ଦେବକୀର ଗର୍ଭରେ 8 ମାସ ହେଲା, ବାସ୍। ତ କୃଷ୍ଣ ଭଗବାନ ବନ୍ଧି ଘରେ ଜନ୍ମ ହେଇଛନ୍। ହଁ, ହଁ। ଆରେ ତମ୍ବା ଖପରାରେ ଗୁପ୍ତେ ବସୁଦେବ। ହଁ। ତମ୍ବା ଖପରାରେ ଗୁପ୍ତେ ବସୁଦେବ। ଗୋପପୁରେ ମତେ ଛାଡ଼ି ଆସିଲା ଗୋ। କେତେ କଷ୍ଟେ, କେତେ ଦୁଃଖେ, କେତେ କଷ୍ଟେ ଦେବକୀ। ସଖା, ତ କୃଷ୍ଣ ଭଗବାନ ଯେତେବେଳେ ଗୋପପୁରରେ ବଢୁଛନ୍, ବଢୁଛନ୍। ତେଣୁ କରି କେନ୍ତା ହେଇଛେ? କାଁ ହେଇଛେ? ଆରେ ଗୋପରେ ରହିଲି ମୁଇଁ 8 ବରଷ, ଅଷ୍ଟମଲ୍ଲ କରିଲି ଧ୍ୱଂସ। ଗୋପରେ ରହିଲି ମୁଇଁ 8 ବରଷ, ଅଷ୍ଟମଲ୍ଲ କରିଲି ଧ୍ୱଂସ। ଚଣ୍ଡାଲ ଲେଖଇ ଗୁରୁ ପାଦ ଧ୍ୟାଇ। ଚଣ୍ଡାଲ ଲେଖଇ ରେ ଗୁରୁ ପାଦ ଧ୍ୟାଇ କା ଗୁରୁ। ସଖା, ଦୁନିଆରେ କାହାକେ ଭଜଲେ ମୁକ୍ତି ପାଇବୁ? କାହାକେ ରେ? ଆରେ ପିତା ମାତାର ପାଦେ ଶରଣ ଗଲା। ପିତା ମାତାର ପାଦେ ଶରଣ ଗଲା କେତେ କଷ୍ଟେ ଦେବକୀ। ସଖା, କେଡ଼େ ଦୁଃଖେ ମା ଦେବକୀ ଜନ୍ମ କରିଛେ। କରିଛେ। କେଡ଼େ ଦୁଃଖେ ମା ମାନେ 10 ମାସ ଧରିକିରି ଜନ୍ମ କରିଛନ୍। କରିଛନ୍। କିନ୍ତୁ କଳି ଯୁଗେ ସେ ମାକେ ଆର୍ ଚିହ୍ନି ନି ପାରବା। ଆର୍ କେନେ ଚିହ୍ନୁଛୁ? ତେଣୁ କରି ଭୀମ ଭୋଇ ସନ୍ଥ କବି ଲେଖିଛନ୍। କାଁ ବୋଲି? କାଁ ବୋଲିକରି ଲେଖିଛନ୍? ହଏ। ସଖା, ହଏ। ଇ କଳି ଯୁଗ ହେଲା ଅତ୍ୟାଚାରୀ। ହଉଛେ, ହଉଛେ। ଇ କଳି ଯୁଗ ହେଲା ଅତ୍ୟାଚାରୀ। ରାନୀ ବିଶି। ସେହି ରାନୀ ବିଶିର ସର୍ବଶ୍ରେଷ୍ଠ ଶାନ୍ତି ହଉ ବଲାନ ଏକବାର। ହରି। ସେ ମାର ଚଳା ପଥରେ କୁସୁମ ବର୍ଷା ହଉ ବଲାନ ଏକବାର। ହରି ବୋଲ। ସଦା ସର୍ବଦା ଶଙ୍ଖା ସିନ୍ଦୁର ବଜ୍ର ହେତୁ ବଲାନ ଏକବାର। ହରି ବୋଲ। ତାଙ୍କର ଘରେ ଧନ ରତ୍ନ ପରିପୂର୍ଣ୍ଣ ହଉ ବଲାନ ଏକବାର। ହରି ବୋଲ। ସଖା, ହୋ। ଭୀମ ଭୋଇ ସନ୍ଥ କବି କାଁ ବୋଲି ଲେଖିଛନ୍? କାଁ ବୋଲି? ଇ କଳି ଯୁଗ ହେଲା ଅତ୍ୟାଚାରୀ। ଏ କଳି ଯୁଗ ହେଲା ଅତ୍ୟାଚାରୀ ରେ, କଲି ଗାଁ ଯାଉଛେ ସରି। ସଖା, ଇ କଳି ଯୁଗର ଆସ 4,32,000। 4,32,000। ସତେ କାଁ ବୋ? ଇ ପୃଥିବୀରେ ଅତ୍ୟାଚାର ପାପ ହେବାର ଲାଗି 2 ଲକ୍ଷ କେବେ ଆର୍ ନି ପହଞ୍ଚି ପାରେ। 2 ଲକ୍ଷ କେ ଯାଉଛେ ଆର୍। ମଣିଷର ଆସ 120। ହଁ। ଅତ୍ୟାଚାର ପାପ କରବାର ଲାଗି 60 ବର୍ଷ ବି ଆର୍ ନି ବଞ୍ଚୁନ। ମୋର୍ ଦିଲୀପ ମାମୁ ତ ଯାହା ହଉଛେ ଆର୍ 20 ବରଷ ବଞ୍ଚବା କି ନି ଯେ ମତେ ଆଶା ନାଇଁ ଲାଗ୍ବା। ହେ, ଟୁପି ଟୁପା ଖୁଲଲେ ଭାଲ। ସଖା, ତ କାଁ ହେଇଛେ? କାଁ ହେଇଛେ? ତ ଆର୍ ଗୁଟେ ଇଲେକସନରେ ଯଦି କିଏ ଆସିଗଲା ଦେଖବୁ, 40 ବର୍ଷ ଭତ୍ତା ଦେବେ। 40 ବର୍ଷ ଭତ୍ତା ଦେବେ? କାଁଥି ଲାଗି ମଣିଷ 60 ବର୍ଷ ନାଇଁ ବଞ୍ଚଲେ ଆର୍ ଭତ୍ତା ପାଇବେ କେତେବେଲେ? ହେ ତ। ସେଥିଲାଗି କାଁ ବୋଲୁଛେ? କାଁ ବୋଲୁଛେ? ଏ ଦିନେ ଯିବୁ ରେ ଘରୁ ବାହାରି। ଏ ଦିନେ ଯିବୁ ରେ ଘରୁ ବାହାରି ରେ, କଲି ଗାଁ ଯାଉଛେ ସରି। ଏ କଲି ଯୁଗ ହେଲା ଅତ୍ୟାଚାରୀ ରେ, କଲିରେ ଯାଉଛେ ସରି।